ມື້ນີ້ກໍໄດ້ມາເບິ່ງນາ ເພາະວ່າລົດກ່ຽວເຂົ້າເພິ່ນບອກວ່າເພິ່ນຊິມາກ່ຽວເຂົ້າໃຫ້ຢູ່ນາອີກ 2 ມື້. ພໍຍ່າງລົງມາແລ້ວ ຂ້ອຍເຫັນສະພາບນີ້ ຂ້ອຍຮັບບໍ່ໄດ້ ຂ້ອຍສູນ ສູນຫຼາຍ. ສູນເລື່ອງຫຍັງວະຕິ ເຈົ້າກໍເບິ່ງແດ່ ທີ່ຂ້າງຄຽງນາຂ້ອຍ ເອົາລົດກ່ຽວເຂົ້າລົງພັງຖະໜົນຂ້ອຍເບິດ ຖະໜົນຄັນແທຂ້ອຍນີ້ ເຫັນບໍ່? ນາເຈົ້າຂອງກໍບໍ່ເອົາລົງເນາະ ເພາະວ່ານານີ້ມັນຕິດຄອນກຣີດສູ່ຄົນເລີຍເດ້. ໜ້າຖະໜົນໃຫຍ່ມັນຕິດສູ່ຄົນເລີຍ ແຕ່ເພິ່ນຫັ່ງບໍ່ເຮັດທາງ ບໍ່ແກ້ໄຂທາງທີ່ເຈົ້າຂອງຊິລົງກ່ຽວເຂົ້າເປັນປະຈຳທຸກປີ ແຕ່ມາບັງບຽດທີ່ຄົນອື່ນ. ປີທີ່ແລ້ວເພິ່ນກໍເຮັດແບບນີ້ມາເທື່ອໜຶ່ງແລ້ວ ຕົກມາປີທີສອງ ບໍ່ມີການຖາມເຈົ້າຂອງນາເລີຍວ່າອະນຸຍາດໃຫ້ລົງບໍ່. ເຫັນວ່າຂ້ອຍບ້ານຢູ່ໄກກໍດາຍ ກໍບໍ່ຖາມຈັກຄຳ. ນາຂ້ອຍຍັງບໍ່ທັນໄດ້ກ່ຽວເລີຍ ຂ້ອຍກໍເຮັດທາງໄວ້ຢ່າງດີ ລົງທຶນເອົາລົດໄຖມາປັບ ເບິດເງິນຫຼາຍບາດຢູ່ເດ້ພີ່ນ້ອງ ເບິດເງິນຫຼາຍໝື່ນຢູ່. ແຕ່ວ່າເພິ່ນນະ ເພິ່ນບໍ່ເຮັດເລີຍ ທາງລົງນາເພິ່ນ ແຕ່ກີ້ບໍ່ຮູ້ວ່າເພິ່ນລົງທາງໃດ. ພໍຂ້ອຍປັບຖະໜົນໃໝ່ແລ້ວ ກໍມາລົງທາງນີ້ ແລ້ວກໍບໍ່ມີການຖາມຈັກຄຳ ຖາມເຈົ້າຂອງນາຄືໂຕຂ້ອຍເອງນີ້ລະ ຖາມວ່າໃຫ້ລົງໄດ້ບໍ່ ອະນຸຍາດໃຫ້ລົງໄດ້ບໍ່ ໃຫ້ຕັດທາງ ໃຫ້ເຮັດຖະໜົນແບບນີ້ໄດ້ບໍ່ ບໍ່ມີການຖາມໄຖ່ຂ້ອຍຈັກຄຳ. ດິນທາງລົດກ່ຽວທີ່ຂ້ອຍປັບໄວ້ທຸກໆປີ ພໍເພິ່ນເຮັດຄັນແທຂ້ອຍຂາດແບບນີ້ ເພິ່ນກໍຊິໄຖດິນຈາກຕົງນີ້ລະ ໃກ້ໆນີ້ລະ ໄປອຸດເປັນຄັນແທໄວ້ ແລ້ວດິນມັນກໍຄ່ອຍຫາຍໄປເລື້ອຍໆ ເລື້ອຍໆເນາະ ເພາະວ່າເຮົາປັບໄວ້ລະດັບພໍດີແລ້ວ. ເວລາເພິ່ນໄຖຄັນແທຂາດຈັ່ງຊີ້ ເພິ່ນກໍໄດ້ເອົາໄປອຸດຄັນແທຄືນ. ປີທີ່ແລ້ວກໍບໍ່ໄດ້ຂໍອະນຸຍາດຂ້ອຍ ຕົກມາປີນີ້ຍັງທຳໂດຍພາລະການອີກ. ເຫັນວ່າຂ້ອຍບໍ່ປາກແບບນີ້ ຂ້ອຍກໍມີຈິດມີໃຈຢູ່ເດີ. ແນວແບບນີ້ຊິໄປໂທດຜູ້ໃດ? ຊິໄປໂທດເຈົ້າຂອງນາທີ່ລົດກ່ຽວເຂົ້າລົງໄປ ຫຼືໂທດນາຍໜ້າ ຫຼືໂທດພວກລົດມາກ່ຽວ? ບ້ານເມືອງກໍມີກົດໝາຍຮອງຮັບເດີ ບໍ່ແມ່ນໃຫ້ຄົນຂົ່ມເຫງໄດ້ຕາມໃຈຊອບ. ເຄສນີ້ຂ້ອຍຊິຂໍລົງບັນທຶກປະຈຳວັນໄວ້ ເພາະວ່າມັນບໍ່ແມ່ນປີດຽວ ມັນເປັນ 2 ປີຕໍ່ກັນແລ້ວ ເຮັດໂດຍບໍ່ໄດ້ຂໍອະນຸຍາດເນາະ.